ພີ່ນ້ອງ ມື້ນີ້ມາໃສ່ກຸ້ງ. ນີ້ຄືອຸປະກອນໃສ່ກຸ້ງຂອງເຮົາ ເຮັດລົງມາສາມອັນ ໃຊ້ຖັງນ້ຳ ຖັງນ້ຳເກົ່າທີ່ເຫຼືອໃຊ້. ໄປ ດຽວເຮົາລົງໄປໃສ່ເລີຍ. ມາ ລົງມາ. ດຽວເຮົາຫາໝ່ອງໃສ່ກັນ. ນີ້ລະເຈີໝ່ອງໃສ່ລະ. ຂ້າງໃນເຮົາກໍໃສ່ຫົວອາຫານປາດຸກເປັນຕົວລໍ້ ໃສ່ລົງໄປເລີຍ. ໃສ່ເສັດໄປແລ້ວສອງອັນ. ດຽວມື້ອື່ນເຮົາລອງລໍມາຢາມວ່າຊິໄດ້ບໍ່. ໃສ່ກຸ້ງຂອງເຮົາ ຜະລິດຈາກຂອງເຫຼືອໃຊ້ ຖັງນ້ຳເກົ່າໆ ຄັບຜົມ.